ܐܚܘܢܘ̈ܬܢ ܡܘܚܒ̈ܐ، ܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܪܚܫܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ، ܘܒܕܪܝܐ ܝܘܚ ܫܠܡܐ ܥܠ ܡܝܩܪܐ ܗܘܡܪ ܐܫܘܪܝܢ. ܡܝܩܪܐ ܗܘܡܪ، ܩܕܡܬܘܟܘܢ ܒܪܝܟܬܐ. ܫܘܠܝ ܝܘܡܢܘܟܘܢ ܒܪܝܟܐ. ܒܣܝܡܬܐ ܕܡܠܡܢܬܢ ܫܢܐ، ܡܢܟ ܡܢ ܟܠܗ ܓܢܬ̈ܐ ܕܟܕ ܝܢܐ ܦܠܚܐ ܡܢܟ، ܩܕ ܗܕܪܝܬܘܢ ܠܗܘܢ ܐܢܝ ܗܡܙܡܝܬ̈ܐ ܕܝܝ، ܬܫܥܝܬܐ ܕܝܝ ܠܐ ܡܘܕܝ ܕܐܟܝ ܕܥܒܕܝܬܘܢ ܠܗ. ܐܝܢܐ ܐܢܐ ܗܘ ܡܢܕܝ ܕܟܕ ܝܠܗ ܪܒܐ ܩܘܪܒܐ ܠܬܚܡܢܝܬ̈ܐ ܕܝܝ. ܚܕܟܡܐ ܓܗ̈ܐ، ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܡܢܫܘܝܐ ܝܢܐ. ܥܠܘܝ ܕܠܐ ܒܬ ܚܝܢ ܟܠܗ ܝܘܡܢ̈ܐ، ܟܠܗ، حتى ܚܕܟܡܐ ܓܗ̈ܐ ܥܠܘܠܢ̈ܐ ܫܬܚܪܢ ܠܗܘܢ. ܪܒܐ ܡܢܕܝܢ̈ܐ ܣܘܕܢ̈ܐ. ܐܝܢܐ ܗܘܝܬ ܒܣܝܡܬܐ ܩܕ ܐܢܬ ܒܫܩܠܐ ܝܘܬ ܐܗܐ ܦܝܠܡܐ ܕܝܝ، ܘܛܠܡܢܬܐ ܝܘܢ ܡܢ ܟܠ ܚܙܝܢ̈ܐ ܕܦܝܠܡܐ ܩܕ ܒܬ ܚܙܝ ܠܗ. ܗܝܒܝ ܝܘܢ ܩܕ ܗܘܐ ܡܘܬܪܢܐ ܩܬܗ، ܣܒܒ ܐܗܐ ܠܐ ܝܠܗ ܐܚܟܝ ܬܫܥܝܬܐ ܕܗܘܡܪ ܐܫܘܪܝܢ. ܐܗܐ ܝܠܗ ܬܫܥܝܬܐ ܩܕ ܐܢܐ ܚܝܐ ܝܘܢ ܓܘܗ، ܐܢܐ ܝܘܢ ܗܘܐ ܚܕ ܣܗܡܐ ܪܒܐ ܙܥܘܪܐ ܡܢܗ. ܐܝܬ ܗܝܒܝ ܝܘܢ ܐܗܐ ܗܘܝܐ ܘܩܐ ܒܘܬ ܗܕܐ ܫܠܡܐ ܒܕܪܝܐ ܝܘܢ ܥܠ ܫܡܥܢ̈ܟ، ܥܠ ܚܙܝܢ̈ܟ، ܥܠ ܓܢܟ، ܥܠ ܟܠ ܚܒܪ̈ܘܬܐ. ܒܣܝܡܐ ܪܒܐ ܡܝܩܪܐ ܗܘܡܪ، ܒܣܝܡܐ ܪܒܐ. ܘܕܐܟܝ ܕܐܡܝܪܘܟܘܢ، ܐܗܐ ܝܠܗ ܬܫܥܝܬܐ. ܘܠܐ ܐܚܢܢ ܗܘܚ ܒܣܝܡ̈ܐ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܩܕ ܥܕܢܐ ܬܠܘܩܐ ܝܬܘܢ، ܐܢܝ ܟܡܐ ܝܪ̈ܚܐ ܐܚܢܢ ܒܬܦܩܐ ܝܘܚ ܘܒܣܗܕܬܐ ܒܬܝܒܐ ܝܘܚ. ܪܒܐ ܓܘܪܐ ܫܘܠܐ. ܒܣܝܡܐ ܪܒܐ ܡܝܩܪܐ ܗܘܡܪ. ܓܢܐ، ܐܢ ܚܕ ܐܘܡܬܐ، ܐܝܟ ܐܘܡܬܐ ܕܝܢ، ܠܐ ܝܕܥܐ ܡܘ ܒܥܝܐ ܝܠܗ، ܠܐ ܝܕܥܐ ܡܘ ܐܝܬ ܠܗ، ܠܐ ܝܕܥܐ ܩܕ ܕܘ ܕܩܕ ܝܠܗ ܒܥܝܐ ܡܢܗ ܡܘ ܒܥܝܐ ܕܝܗܒܬ ܠܗ. ܐܗܐ ܒܘܩܪܐ ܓܘ ܦܝܠܡܐ ܕܗܢܪܝ ܒܐܬܝܐ ܝܠܗ، ܐܓܐ ܦܛܪܘܣ ܟܠ ܥܕܢܐ ܒܩܘܪܐ ܝܠܗ ܡܢ ܕܗܘ ܟܦܬܢ ܓܪܝܣܝ، ܒܐܡܪܐ ܩܕ ܬܢܝ ܚܙܢ ܐܕܝܐ ܐܚܬܘܢ ܡܘ ܒܥܝܐ ܝܬܘܢ ܡܢܢ. ܐܚܬܘܢ ܒܐܡܪܐ ܝܬܘܢ ܗܕܟܐ ܒܕܗܘ ܕܐܚܪܢܐ، ܬܢܝ ܡܘ ܩܕ ܡܘ ܒܥܝܐ ܝܬܘܢ، ܒܪܩܘܒܠ ܕܗܘ ܡܢܕܝ ܕܝܗܒܬ ܩܐ ܕܝܗ ܡܘ ܒܥܝܐ ܝܘܬ. ܐܗܐ ܝܠܗ ܗܘ ܚܙܘܐ ܩܕ ܝܘܚ ܒܚܙܝܐ. ܐܗܐ ܚܙܘܐ ܐܚܪܢܐ ܠܐ ܝܠܗ ܚܕ ܚܙܘܐ ܩܕ ܟܠ ܚܕ ܐܢܫܐ ܡܨܐ ܩܛܥܬܐ ܥܒܕ ܥܠܗ. ܐܗܐ ܝܠܗ ܚܕ ܚܙܘܐ ܩܕ ܓܪܓ ܚܙܝܬ ܠܗ، ܓܪܓ ܒܢܬ ܥܠܗ، ܬܢܬ ܐܗܐ ܢܝܫܐ ܝܠܗ، ܐܢܐ ܠܕܐܗܐ ܢܝܫܐ ܒܪܚܫܐ ܝܘܢ ܩܐ 50 ܫܢ̈ܐ ܡܥܕܠ ܒܬܪܗ، 100 ܫܢ̈ܐ ܡܥܕܠ ܒܬܪܗ، ܒܬ ܡܛܢ ܥܠܗ، ܗܝ ܥܕܢܐ ܐܘܡܬܐ ܕܝܝ، ܗܝ ܥܕܢܐ ܒܬ ܚܝܐ. ܐܕܝܐ ܠܐ ܝܠܗ ܒܡܘܫܬܘܐ ܬܡܐ ܡܘܪܡܬܐ ܓܘ ܗܘܐ ܝܢ ܙܡܪܬܐ ܙܡܪܝܬܐ ܝܢ ܪܩܕܐ ܚܕܟܡܐ ܓܗ̈ܐ. ܐܢܐ ܒܚܙܝܐ ܝܘܢ ܩܕ national anthem ܕܝܗ ܡܚܝܘܢܐ ܝܠܗ ܘܝܠܗ ܫܝܚܢܐ ܒܪܩܕܐ ܒܝܗ. ܐܗܐ ܠܐ ܝܠܗ ܐܘܡܬܢܝܘܬܐ. ܐܗܐ أصلاً ܠܐ ܝܠܗ ܐܘܡܬܢܝܘܬܐ. ܐܘܡܬܢܝܘܬܐ ܐܝܢܝ ܝܠܗ ܩܕ ܓܫܩܘܢ ܓܘ ܟܠ ܡܠܬ̈ܐ، ܓܫܩܘܢ ܪܘܣܝܐ ܡܘ ܥܒܕ ܠܗ، ܓܫܩܘܢ ܓܘܪܓܝܐ ܡܘ ܥܒܕ ܠܗ، ܓܫܩܘܢ ܐܡܪܝܟܐ ܡܘ ܥܒܕ ܠܗ. ܐܚܪܢܐ ܐܬܪ̈ܘܬܐ، ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܡܘܪ̈ܕܢܐ، ܝܬܝܒܐ ܝܢܐ ܥܠ ܙܒܢܐ ܕܥܘܕܠܐ، ܟܠܗ ܝܢܐ ܡܠܘܟ̈ܐ ܝܢ ܬܢܚ advisors ܕpresident. ܐܢ president ܒܥܝܐ ܝܠܗ ܚܕ ܫܘܠܐ ܥܒܕ ܠܗ، ܒܢܘܫܗ ܠܐ ܝܠܗ ܒܕܒܩܐ ܩܛܥܬܐ ܥܒܕ ܟܠ ܡܢܕܝ ܕܠܒܗ ܒܛܠܒܐ ܝܠܗ ܒܐܬܪܐ ܥܒܕ ܠܗ. ܒܩܘܪܐ ܝܠܗ ܡܢ ܕܐܢܝ ܐܢܫ̈ܐ. ܐܢܝ ܒܪܚܫܐ ܝܢܐ ܣܚܣܘܝܐ ܝܢܐ، ܒܪܚܫܐ ܝܢܐ ܒܝܠܦܐ ܝܢܐ، ܒܪܚܫܐ ܝܢܐ ܡܕܘܥܐ ܝܢܐ، ܒܐܬܝܐ ܝܢܐ ܓܡܘܥܐ ܝܢܐ ܥܠ ܥܘܕܠܐ، ܒܐܡܪܐ ܐܚܢܢ ܒܚܫܘܚ ܐܗܐ ܡܢܕܝ ܝܗܒܐ. ܐܚܢܢ ܙܐ ܕܝܢ ܗܕܟܐ ܝܠܗ. Vision ܐܝܐ ܐܬܢܐ ܚܙܘܐ ܝܢ ܚܙܘܢܐ ܟܠ ܡܢܕܝ ܒܩܪܚ ܠܗ. ܐܘܐ ܚܕ ܡܢܕܝ ܝܠܗ ܩܐ ܐܘܡܬܐ ܕܝܢ ܗܘ ܡܢܕܝ ܐܨܠܝܐ، ܝܥܢܝ ܦܨܘܠܬܐ ܩܕܡܝܬܐ ܓܪܓ ܥܠ ܕܐܝܐ ܫܩܠܬ. ܩܐ ܕܐܗܐ ܚܘܝܕܐ ܬܒܝܠܝܐ ܥܠ ܕܗܝ vision، ܐܡܝܪܝ ܩܐ ܕܝܘܟܘܢ ܐܬܐ ܠܗ ܠܐܝܬܘܬܐ ܥܠ ܐܪܒܥܐ ܫܪ̈ܫܐ. ܩܕ ܐܢܐ ܐܪܒܥܐ ܫܠܫܒܐ ܝܢܐ ܐܝܟ ܐܪܒܥܐ، ܬܢܚ ܐܩܠܐ ܕܚܕ ܡܝܙ. ܐܢ ܚܕ ܡܢܝܗܝ ܫܩܠܬ ܠܗ ܡܝܙ جانب ܢܦܠ. ܩܐ ܒܘܬ ܗܕܟ ܓܪܓ ܐܪܒܥܐ ܩܘܝܐ ܡܩܘܝܢ̈ܐ ܦܝܫܝ ܓܘ ܕܘܟܐ ܩܕ ܡܝܙ ܠܐ ܫܟ. ܡܘܕܝ ܒܚܙܝܐ ܝܘܚ ܐܚܢܢ؟ ܐܝܟ standard ܕܟܠܗ ܕܘܢܝܐ، ܓܘ politics، ܓܘ nationalism، ܝܠܗ ܚܕ ܡܠܬ ܒܩܪܝܐ ܝܠܗ ܓܢܗ nation، ܝܥܢܝ ܡܠܬ، ܐܘܡܬܐ ܒܩܪܝܐ ܝܠܗ ܓܢܗ، ܓܪܓ ܗܘܝ ܠܗ ܚܕܟܡܐ ܕܝܠܝܬ̈ܐ. ܚܕ ܡܢܝܗܝ ܝܠܗ ܐܗܐ ܕܩܕ ܓܪܓ ܗܘܝܐ ܒܚܝܐ ܥܠ ܚܕ ܐܪܥܐ. مثلا ܩܐ ܛܘܦܣܐ ܬܢܚ، ܐܕܝܐ ܐܚܬܘܢ ܓܘ ܓܘܪܓܝܐ، ܓܘ ܪܘܣܝܐ ܝܬܘܢ، ܟܠ ܐܝܟܐ ܕܝܬܘܢ، ܒܠܟܐ ܐܝܬܠܘܟܘܢ ܚܝܠܐ ܬܚܡܢܝܬ̈ܐ ܩܐ ܝܘܠܬܐ، ܩܐ ܟܢܘܫܐ ܟܠܢܝܐ ܩܕ ܐܘܡܬܐ ܕܝܢ ܦܝܫܐ ܝܕܝܥܬܐ ܐܘܡܬܐ. ܐܝܢܐ ܐܢ ܬܡܐ ܐܚܬܘܢ ܟܠ ܡܢܕܝ ܕܥܒܕܝܬܘܢ ܩܐ ܐܘܡܬܐ ܕܝܢ، ܟܠ ܡܚܫܚܬܐ ܕܝܗܒܝܬܘܢ ܠܗ ܒܙܟܬܐ ܓܘ ܥܠܡܐ، ܠܐ ܦܝܫܐ ܩܘܒܠܬܐ. ܐܠܒܬ reject ܥܒܕܝ ܠܗ. ܐܝܢܐ ܡܘ ܓܪܓ ܥܒܕܚ؟ ܐܚܢܢ ܐܘܡܬܐ ܕܝܢ ܒܕܪܐ ܕܪܐ، ܡܢ ܒܬܪ ܡܫܝܚܝܘܬܐ ܩܕ ܝܘܚ ܩܘܒܠܐ ܟܪܣܛܝܢܘܬܐ، ܦܪܝܫܐܝܬ ܚܕ ܓܘ ܙܒܢܐ ܕ1551 ܩܕ ܐܢ ܬܪܝ ܐܦܣܩܘܦ̈ܐ ܒܪܚܛܐ ܗܘܐ ܩܕ ܝܬܒܝ ܗܘܘ ܫܘܦܐ ܕܦܛܪܝܪܟܐ ܩܕ ܝܗܘܐ ܡܘܢܝܚܐ. ܚܕ ܡܢܝܗܝ ܒܘܬ ܡܘܝܐ ܝܠܗ، ܗܘ ܐܚܪܢܐ ܠܐ ܡܘܝܐ ܝܠܗ، ܗܘ ܕܠܐ ܡܘܝܐ ܝܠܗ ܝܗܘܐ ܡܪܝ ܣܘܠܩܐ، ܩܡ ܠܚܫ ܠܗ ܟܣ pope، ܐܡܝܪܗ ܐܢܐ ܐܝܬܠܝ ܚܕ ܡܪܥܝܬܐ ܗܕܟܐ، ܘܩܨܬ ܡܘܝܬܐ ܝܠܗ، ܗܘ ܙܐ pope ܙܐ ܡܢ ܐܠܗܐ ܒܛܠܒܐ، ܩܕ ܚܕ ܡܠܬ ܝܬܝܒܐ، ܐܚܢܢ ܫܬܢܚ ܝܬܝܒܐ ܚܘܬ ܚܒܘܫܐ، ܚܒܘܫܐ ܓܢܗ ܩܐ ܓܢܗ ܒܦܠܐ ܓܘ ܚܦܩ. Okay، ܡܢ ܐܠܗܐ ܒܛܠܒܐ ܩܕ ܐܬܐ ܠܗ ܚܕ ܐܘܡܬܐ ܡܢ ܗܝܟ ܕܘܟܐ، ܐܬܐ ܠܗ ܥܒܕ ܠܗ. ܡܘ ܥܒܕ ܠܗܘܢ ܐܢܝ؟ ܡܘ ܓܪܓ ܥܒܕܝ ܩܕ ܦܪܫܝ ܠܗ ܡܢ ܕܐܝܐ؟ ܐܡܝܪܗܘܢ ܗܘ ܡܢܕܝ ܩܕܡܝܐ ܒܬ ܥܒܕܚ ܐܗܐ ܫܡܐ ܕܐܗܐ ܐܘܡܬܐ ܫܚܠܦܚ ܠܗ. ܩܐ ܒܘܬ ܗܕܐ ܥܒܝܕ ܠܗܘܢ ܩܐ ܕܐܢܝ ܟܠܕܢܝ̈ܐ ܥܕܬܐ ܟܠܕܝܬܐ، ܩܐ ܕܝܢ ܦܝܫܠܗ ܥܕܬܐ ܐܬܘܪܝܬܐ. ܐܢܐ ܗܘܩܝܐ ܝܘܢ ܒܣ ܕܐܟܝ ܠܐ ܗܙܡ ܩܐ. ܡܢ ܒܬܪ ܗܕܐ ܡܘܕܝ؟ ܐܢܝ ܐܢܫ̈ܐ ܕܝܢ ܓܘ ܙܒܢܐ ܕܫܘܚܠܦܐ ܕܩܕ ܐܬܐ ܠܗܘܢ ܥܠ ܕܗܘ ܐܘܚܕܢܐ ܕܡܕܢܚܐ ܡܨܥܝܐ، ܡܚܠܝܬܐ ܚܕ ܕܪܟܐ. ܠܐ ܝܠܗ problem. ܐܘܐ ܝܗܘܐ ܚܕ ܦܘܪܫܘܢܝܐ ܡܘܝܐ ܠܗܘܢ ܒܝܢ، ܚܪܬܐ ܓܘ ܡܬܚܐ ܕܙܒܢܐ ܫܘܚܠܦܐ ܕܩܕ ܐܬܐ ܠܗܘܢ ܥܠ ܐܣܠܡ، ܐܬܐ ܠܗܘܢ ܡܢ ܒܬܪ ܐܣܠܡ، ܐܬܐ ܠܗܘܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܐܬܪ̈ܘܬܐ ܕܬܚܘܒܐ ܕܝܗ ܫܘܚܠܦ ܠܗܘܢ. ܩܡܬܐ ܠܝܬ ܗܘܐ ܠܢ ܣܘܪܝܐ، ܠܝܬ ܗܘܐ ܠܢ Jordan، ܠܝܬ ܗܘܐ ܠܢ ܠܡܘܕܝ ܡܘܕܝ، ܟܠ ܚܕ ܐܬܪܐ ܗܘܐ. ܐܝܐ ܟܐ ܩܪܝ ܗܘܘ ܠܗ ܐܣܝܐ. Okay، ܪܒܐ ܨܦܝܝ ܐܕܝܐ ܐܣܝܐ ܡܥܪܒܝܬܐ. ܚܪܬܐ ܐܬܐ ܠܗܘܢ ܐܢܝ ܬܚܘܒܐ ܓܪܝܫܐ ܠܗܘܢ، ܬܝܒ ܠܗܘܢ ܓܘܗ، ܒܣ ܐܬܘܪ̈ܝܐ ܕܓܘ ܣܘܪܝܐ ܦܝܫܠܗ ܪܚܩܐ ܡܢ ܐܬܘܪ̈ܝܐ ܕܐܘܪܡܝ. ܐܬܘܪ̈ܝܐ ܕܐܘܪܡܝ ܦܝܫܠܗ ܪܚܩܐ ܡܢ ܐܬܘܪ̈ܝܐ ܕܕܘܟܝ، ܕܥܝܪܩ. ܩܘܛܩܛ ܠܗ ܡܠܬ ܕܝܢ. ܚܘܒ، ܐܗܐ ܙܐ ܚܕ ܒܨܝܪܘܬܐ ܝܠܗ ܩܕ ܓܘ standard ܕܕܘܢܝܐ ܒܐܡܪܐ ܝܢܐ ܩܕ ܚܕ ܡܠܬ ܓܪܓ ܠܐ ܗܘܝܐ ܛܘܚܛܚܬܐ ܠܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܪܓ ܗܘܝܐ ܒܚܝܐ ܥܠ ܚܕ ܥܦܪܐ، ܥܠ ܚܕ ܥܦܪܐ. ܐܝܬܐ ܡܢ ܒܬܪ ܗܕܐ ܬܢܝܐ، okay، ܐܕܝܐ ܩܕ ܐܢܐ ܡܨܝܢ ܚܝܢ ܠܐܟܐ ܩܐ ܓܢܝ، ܒܥܝܐ ܝܘܢ ܐܗܐ، ܒܥܝܐ ܝܘܢ ܐܗܐ، ܒܥܝܐ ܝܘܢ ܐܗܐ ܗܕܟܐ. ܡܢ ܒܬܪ ܗܕܐ، ܐܝܬܢ ܚܕ ܡܢܕܝ ܪܒܐ ܩܕ ܪܒܐ ܐܢܢܩܝܐ ܝܠܗ، ܝܠܗ ܐܗܐ ܩܕ ܐܚܢܢ ܐܬܘܪ̈ܝܐ، ܟܠ ܚܕ ܡܢܢ ܚܕ ܠܥܙܐ ܗܡܙܘܡܐ ܝܘܚ. ܣܘܪ̈ܝܢܝܐ، ܟܠܕܢܝ̈ܐ، ܐܠܩܘܫܢܝ̈ܐ، ܬܠܟܦܢܝ̈ܐ، ܠܡܕܝܐ ܒܪܛܠܐ، ܠܡܕܝܐ ܡܘܕܝ، ܚܪܬܐ ܐܘܪܡܝ، ܚܪܬܐ ܗܪܬܐ ܓܘ ܐܘܪܡܝ، ܒܣ ܐܘܪܡܝ ܚܕ ܓܘܪܐ ܗܡܙܘܡ ܠܗ ܣܠܡܣ، ܚܕ ܓܘܪܐ ܐܚܪܢܐ ܗܡܙܘܡ ܠܗ، ܟܠܗ ܓܢܗ ܐܝܐ 70 ܡܢܕܝ ܟܝܠܘܡܬܪ̈ܐ ܙܘܕܐ ܠܐ ܝܢܐ ܪܚܩܐ ܡܘܝܕܠܐ. ܝܢ مثلا ܛܘܪ̈ܝܐ ܒܚܕ ܠܥܙܐ ܐܚܪܢܐ ܗܡܙܘܡܐ ܝܢܐ، ܐܚܢܢ ܠܐ ܦܪܡܚ ܠܗܘܢ ܐܕܝܐ، ܐܢ ܚܕ ܓܠܘܝܐ ܗܡܙܡ ܠܫܢܐ ܕܓܠܘܝܐ ܡܢܗ، ܐܢܬ ܗܪ ܗܝܟ ܠܐ ܝܕܥܬ ܩܕ ܡܘ ܐܡܪ ܠܗ. ܚܘܒ، ܐܕܝܐ ܐܢܐ ܡܘ ܡܦܠܚܢ، ܕܐܟܝ ܡܨܢ ܝܗܒܢ ܫܩܠܢ ܡܢ ܕܐܗܐ ܐܚܘܢܝ؟ ܓܪܓ ܗܘܐ ܠܝ ܚܕ ܕܐܢܐ ܠܫܢܐ مشترك، ܚܕ ܠܫܢܐ ܦܝܦܠ ܟܠܢ ܗܘܚ ܒܝܕܥܝܗ. مثلا ܚܫܘܒ، ܠܐ ܝܠܗ ܩܐ ܕܝܝ ܐܢܢܩܝܬܐ ܩܕ ܗܬܡܢ ܓܪܓ ܗܘܐ ܠܫܢܐ ܐܬܘܪܝܐ. ܠܐ ܝܠܗ ܩܬܝ ܐܢܢܩܝܬܐ ܩܕ ܗܬܡܢ ܐܘܐ ܓܪܓ ܗܘܐ ܠܫܢܐ ܟܠܕܢܝܐ. ܩܐ ܕܝܝ ܐܢܢܩܝܬܐ ܝܠܗ ܩܕ ܚܕ ܠܫܢܐ ܗܘܐ ܠܝ ܩܕ ܟܠܢ ܦܪܡܚ ܠܗ. ܟܬܝܒܝܬܢ ܗܘܝ ܒܕܗܘ ܟܬܒܐ، ܡܓܠܝܬܢ ܟܬܒܚ ܠܗܘܢ ܕܐܝܢ ܩܕ ܦܪܡܚ ܡܘ ܒܥܝܐ ܝܘܚ ܚܕ ܡܢܕܝ. ܡܢ ܒܬܪ ܗܕܐ، ܩܘܬ ܟܠ ܕܐܢܝ ܡܢܕܝܢ̈ܐ، ܐܚܢܢ ܐܝܬܠܢ ܣܢܝܩܘܬܐ ܥܠ ܚܕ ܟܣܦܐ، ܙܘܙܐ. ܩܐ ܛܘܦܣܐ، ܐܕܝܐ ܐܢ ܗܘܚ ܩܛܝܠܐ ܓܢܢ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܝܠܗ ܚܕ ܒܒܠܝܘܢ̈ܐ ܕܕܘܠܪ̈ܐ ܙܘܙ̈ܐ ܡܟܡܚ، ܐܝܢܐ ܐܢܬ ܠܐ ܡܨܬ ܚܕ office ܓܘ ܢܝܘܝܘܪܟ ܦܬܚܬ ܠܟ. ܣܒܒ ܩܡܘܕܝ office ܒܥܝܐ ܝܠܗ ܐܢܫ̈ܐ ܝܠܝܦ̈ܐ، ܒܥܝܐ ܝܠܗ politician، ܒܥܝܐ ܝܠܗ equipment، ܒܥܝܐ ܝܠܗ ܪܒܐ ܡܢܕܝܢ̈ܐ، ܩܕ ܘܐܢܫ̈ܐ ܩܕ ܝܠܗ ܦܠܚܐ ܬܡܐ، ܗܘܝ ܠܗ ܐܙܕܘܬܐ، ܐܝܕܗ ܗܘܝܐ ܦܬܝܚܬܐ ܩܕ ܚܕ ܐܢܫܐ ܩܪܝ ܠܗ ܐܪܚܐ، ܝܢ ܐܙܠܝ ܓܘ ܚܕ restaurant ܐܟܠܝ، ܝܢ ܚܕ ܡܢܕܝ، ܒܝܕܥܝܐ ܕܝܗܒܐ ܫܩܠܐ ܡܢ ܐܠܒܕܪ ܡܢ ܐܬܘܪܝܘܬܐ ܗܘܝ. ܩܐ ܒܘܬ ܗܕܐ ܐܚܢܢ ܙܘܙ̈ܐ ܠܝܬܠܢ. ܗܠܐ ܠܐ ܐܡܪܐ ܐܢܐ، ܐܣܠܢ ܠܝܬ ܠܝ ܗܝܡܢܘܬܐ ܒܕܐܝܐ ܕܩܕ ܐܚܢܢ ܟܐ ܡܨܚ ܒܚܝܠܐ ܕܩܘܫܘܢ ܙܘܙ̈ܐ ܡܦܠܚܚ ܠܗܘܢ ܩܕ ܚܕ ܩܘܫܘܢ ܡܟܡܚ ܬܡܐ ܐܝܬ ܐܚܢܢ ܕܗܘܚ ܓܠܒܢ̈ܐ. ܠܐ، ܠܐ ܡܨܚ ܗܘܚ ܓܠܒܢ̈ܐ. ܐܡܪܝܟܐ، ܒܐܡܪܝܟܐ ܕܝܗ ܡܢ ISIS، ܡܢ داعش ܐܕܝܘܡ، ܝܠܗ ܒܫܡܛܐ. داعش ܒܐܬܝܐ ܝܠܗ ܓܘ ܦܝܦܠ ܕܐܡܪܝܟܐ، ܡܚܪܘܒܐ ܝܠܗ، ܒܘܡܒܐ ܡܬܘܝܐ ܝܢܐ، ܠܐ ܝܢܐ ܡܨܝܐ ܗܝܟ ܡܢܕܝ ܥܒܕܝ. ܩܐ ܒܘܬ ܗܕܐ ܐܚܢܢ ܠܐ ܡܨܚ ܗܘܚ ܬܪܘܪܝܣܬ̈ܐ، ܠܐ ܡܨܚ ܗܘܚ ܗܝܟ ܡܢܕܝ. ܐܝܢܐ لازم ܝܠܗ ܩܕ ܗܘܝ ܠܢ ܚܕ ܟܣܦܐ، ܩܕ ܐܗܐ ܟܣܦܐ ܐܝܡܢ ܕلازم ܗܘܝܐ ܩܕ ܫܕܪܚ ܠܐܢܫ̈ܢ ܥܒܕܝ ܚܕܟܡܐ ܦܘܠܚܢ̈ܐ ܬܡܐ، ܩܐ ܒܢܝ̈ ܐܘܡܬܢ، ܒܫܡܐ ܕܐܘܡܬܢ، ܐܢܐ ܗܘܝ ܠܗܘܢ ܐܝܕܝܗܝ ܗܘܝܐ ܦܬܝܚܬܐ. ܐܝܐ ܚܕ، ܕܬܪܝ ܐܗܐ ܝܠܗ ܩܕ ܐܢܝ ܓܪܓ ܗܘܝ ܠܗܘܢ ܚܘܝܕܐ ܬܒܝܠܝܐ ܚܕ ܐܝܟ ܟܬܪ ܝܠܗ، ܩܕ ܝܠܗ ܦܬܝܚܐ ܩܕ ܡܛܪܐ ܒܪܫܘܟ ܠܐ ܪܥܝܐ. ܟܠܗ ܩܘܒܘܚܝܬ̈ܐ ܒܓܡܥܐ ܝܢܐ ܚܘܬܗ. ܩܕ ܡܘܕܝ؟ ܩܕ ܓܘܢܚ̈ܐ، ܢܪܚܬܝܬ̈ܐ ܠܐ ܐܬܝ ܒܪܫܗ. ܐܝܐ ܟܬܪ ܓܘܪܬܐ ܩܕ ܝܘܚ ܐܚܢܢ ܬܢܘܝܐ، ܐܝܐ ܓܪܓ ܟܠ ܒܢܝ̈ ܐܘܡܬܐ ܕܝܢ ܗܘܝ ܠܗܘܢ ܗܝܡܢܘܬܐ ܒܝܗ ܩܕ ܥܒܪܝ ܓܘܗ. ܐܝܬܠܢ ܪܒܐ ܐܢܫ̈ܐ ܩܕ ܐܕܝܐ، ܐܢܐ ܚܙܝ ܝܘܢ ܐܬܘܪܝܐ، ܐܝܡܢ ܐܡܪܬ ܟܠܕܢܝܐ، ܐܢܫ̈ܐ ܐܝܕܐ ܓܘܫܡܐ ܕܐܢܝ ܐܢܫ̈ܐ، ܐܢܝ ܐܘܪܚܐ ܕܘܙܠܝܬܐ. ܩܐ ܟܠܕܢܝܐ ܬܢܝ ܐܡܪܐ ܠܐ، ܐܢܐ ܐܬܘܪܢܝܐ ܠܐ ܝܕܥܢ، ܐܢܐ ܟܠܕܝܐ ܝܘܢ. ܩܐ ܕܗܘ ܐܚܪܢܐ ܐܡܪܬ ܚܕ ܡܢܕܝ، ܒܕܐܝ ܟܠ ܚܕ ܡܢܕܝ، ܐܢ ܒܢܘܫܢ ܒܚܝܐ ܝܘܚ، ܠܐ ܗܘܝܐ. ܩܐ ܒܘܬ ܗܕܐ ܓܪܓ ܡܬܚ ܚܕ ܦܘܠܚܢܐ ܓܘܪܐ، ܩܕ ܡܨܚ ܒܡܬܚܐ ܕܙܒܢܐ، ܒܡܬܚܐ ܕܫܢ̈ܐ، ܟܡܐ ܥܕܢܐ ܒܬ ܐܬܐ ܐܝܐ ܕܠܝܬ ܠܗ ܥܠ ܙܝܪܢܓܘܬܐ ܕܝܢ. ܓܘ 50 ܫܢ̈ܐ ܒܬ ܥܒܕܬ ܠܗ، ܝܢ ܓܘ 100 ܫܢ̈ܐ ܒܬ ܥܒܕܬ ܠܗ، ܐܢ ܠܐ ܡܕܥܝ ܚܘܝܕܐ ܬܒܝܠܝܐ ܐܕܝܐ ܝܠܗ ܩܘܪܒܐ ܕ50 ܫܢ̈ܐ ܐܬܝܐ ܠܐܝܬܘܬܐ، ܗܠܐ ܗܝܟ ܡܢܕܝ ܡܢ ܕܐܢܝ ܠܐ ܝܠܗ ܡܨܝܐ ܥܒܕ ܠܗ. ܩܡܘܕܝ؟ ܣܒܒ ܠܐ ܝܠܗ ܗܘܝܬܐ ܥܕܢܐ ܩܕ ܦܠܚܚ، ܐܚܢܢ ܗܘܝܐ ܝܘܚ ܗܡܫܐ ܒܠܝܓܐ ܒܩܨܬܐ ܕܝܘܡܐ ܠܝܘܡܐ ܩܐ ܕܝܢ ܩܘܘܡܐ. ܠܐ ܝܢܐ ܒܫܒܩܐ ܝܬܒܚ ܗܡܙܡܚ ܥܠ ܕܐܢܝ. ܓܪܓ ܚܕ ܡܝܙ ܗܘܐ ܠܢ، ܡܝܙ ܠܐ ܗܘܐ ܝܪܝܟܐ، ܠܐ ܗܘܐ ܠܗ ܚܕ ܪܫܐ ܩܕ ܚܕ ܬܓܒܪܢܐ ܝܬܒ ܬܡܐ. ܡܝܙ ܓܪܓ ܗܘܐ ܓܠܘܠܐ، round table، ܩܕ ܟܠ ܚܕ ܐܢܫܐ ܐܬܐ ܠܗ ܥܠ ܟܠ ܟܘܪܣܝ ܝܬܒ ܠܗ، ܗܘ ܟܘܪܣܝ ܗܘܝܐ ܝܠܗ ܫܘܪܝܐ ܕܗܘ ܒܝܬ. ܩܐ ܒܘܬ ܗܕܐ ܓܪܓ ܗܡܙܡܚ ܩܨܬܐ ܕܓܢܢ ܗܡܙܡܚ ܠܗܘܢ، ܚܪܬܐ ܪܫܚ ܠܕܐܝܐ ܩܕ ܐܚܢܢ ܝܘܚ ܚܕܐ ܐܘܡܬܐ، ܝܢ ܠܐ ܝܘܚ، ܐܦܢ ܕܠܐ ܝܘܚ ܒܚܝܐ ܓܘ ܚܕ ܐܬܪܐ، ܐܦܢ ܙܘܙ̈ܐ ܠܝܬ ܠܢ، ܐܦܢ ܠܫܢܐ ܠܝܬ ܠܢ، ܐܦܢ ܟܠ ܡܢܕܝ ܐܝܬ ܠܢ، ܐܝܢܐ ܓܪܓ ܒܪܚ ܠܢ ܐܢܝ. ܐܢ ܠܐ ܒܪܝܬ ܠܗܘܢ ܠܐ ܡܨܬ ܥܒܕܬ ܗܝܟ ܡܢܕܝ. ܩܐ ܒܘܬ ܗܕܐ ܗܡܫܐ ܒܬ ܦܝܫܐ ܚܕܟܐ ܟܠ ܥܕܢܐ ܓܘ State Department، United Nations، ܠܡܕܝܢܐ ܓܢܝܒܐ، ܠܡܕܝܢܐ ܟܠ ܐܝܟܐ، ܩܝܡܝ ܐܙܠܝ ܒܫܡܐ ܕܐܬܘܪܝܘܬܐ ܒܪܚܫܢܐ، ܒܬܪܗ ܚܕ ܕܣܬܐ ܒܪܚܫܢܐ ܐܡܪܐ ܐܢܐ ܠܐ ܫܡܥܘܢ ܐܠܗ ܗܐ، ܐܢܝ ܗܝܟ ܡܢܕܝ ܝܢܐ، ܐܢܝ ܠܝܬ ܠܢ ܫܘܠܐ، ܐܚܢܢ ܟܠܕܢܝܐ ܩܐ ܕܝܗ ܨܦܝܝ. ܗܘ ܟܠܕܢܝܐ ܒܪܚܫܠܗ ܚܪܬܐ ܒܐܬܝܐ ܝܠܗ ܡܢ ܕܐܝ ܒܝܬ ܣܝܦܘ ܒܐܬܝܐ ܝܢܐ، ܡܢ ܬܘܪܟܝܐ ܒܐܬܝܐ ܝܢܐ. ܐܢܝ ܒܐܡܪܐ ܝܢܐ ܗܝܟ ܚܕ ܡܢ ܕܐܢܝ ܠܐ ܝܢܐ، ܐܚܢܢ ܝܘܚ. ܒܝܕܥܝܐ ܐܗܐ ܩܐ ܛܘܦܣܐ ܬܢܘܝܐ ܝܢܐ ܡܢܕܝܢ̈ܐ. ܐܗܐ vision ܚܕܟܐ ܐܢܢܩܝܬܐ ܝܠܗ. ܩܐ ܒܘܬ ܗܕܐ ܐܢܐ ܠܐܟܐ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܥܕܢܐ ܕܐܬܐ ܠܝ، ܟܠ ܫܘܠܝ ܝܗܘܐ ܠܐ ܩܕ ܐܢܐ ܩܢܝܢ ܙܘܙ̈ܐ ܡܐܟܐ ܚܝܘܬܝ ܡܚܕܪܢ، ܐܝܢܐ ܐܬܐ ܠܝ ܩܕ ܚܝܘܬܝ ܠܐ ܡܚܪܒܢܗ ܒܪܫ ܕܗܝܟ ܡܢܕܝ. ܩܕ ܩܘܕܡܐ ܗܘܡܪ ܥܕܢܐ ܕܚܫܬܗ ܐܬܐ ܠܗ ܬܢܐ ܡܘ ܥܒܝܕܐ ܝܗܘܐ، ܗܝܟ ܡܢܕܝ ܠܐ ܥܒܕ ܠܗ. ܛܝܬ؟ ܐܕܝܐ ܗܘ vision ܩܕ ܝܘܚ ܗܘܐ ܐܚܢܢ ܒܚܙܝܐ ܝܘܚ ܠܐܟܐ، ܩܐ ܚܘܝܕܐ ܬܒܝܠܝܐ ܐܬܘܪܝܐ، ܫܬܐܣܬܐ ܕܚܘܝܕܐ، foundation. ܐܢܐ ܡܘܚܫܚ ܠܝ ܩܬܗ، ܐܡܝܪܝ ܚܘܝܕܐ ܬܒܝܠܝܐ ܠܐ ܝܠܗ ܡܨܝܐ ܥܒܕ ܠܗ، ܐܝܢܐ ܐܚܢܢ ܝܘܚ ܚܕ ܣܗܡܐ ܡܢܗ، ܚܕ ܦܥܒܐ ܡܢܗ. ܩܐ ܒܘܬ ܗܕܐ ܬܝܡܘܢ ܐܙܠܚ ܚܙܚ ܡܘ ܟܐ ܡܨܚ ܥܒܕܚ ܩܐ ܕܐܗܐ vision. ܗܘ vision ܩܕܡܝܐ ܩܕ ܝܗܘܐ ܩܕ، ܗܘ ܛܘܦܣܐ ܩܕܡܝܐ ܓܘ vision ܩܕ ܒܚܙܝܐ ܝܘܢ ܗܘܐ، ܝܠܗ ܐܗܐ ܕܩܕ ܐܘܡܬܐ ܕܝܢ ܐܝܟ ܒܬܢ̈ܐ ܕܕܪܝܐ ܝܢܐ ܓܘ ܚܕ ܕܘܣܟ، ܚܕ ܬܪܥܐ ܐܝܬ ܠܗ ܐܗܐ ܕܘܣܟ، ܚܕܟܐ ܐܢ ܗܘ ܬܪܥܐ ܦܬܚ ܠܗ، ܡܚܝ ܚܝܠܐ ܩܕ ܚܕ ܓܗܐ ܦܬܚܝ ܠܗ. ܐܢ ܦܬܚ ܠܗ ܗܘ ܬܪܥܐ ܐܚܪܢܐ، ܐܢܐ ܥܠܡܐ ܠܐ ܡܨܝ ܩܕ ܚܡܬ ܠܗܘܢ. ܟܠܗ ܒܥܪܩܐ ܝܢܐ. ܒܐܬܝܐ ܝܢܐ ܠܐܡܪܝܟܐ، ܒܐܬܝܐ ܝܢܐ ܐܘܣܬܪܠܝܐ، ܒܐܬܝܐ ܝܢܐ ܝܘܪܘܦ، ܝܡܬܐ ܡܘܕܝ ܡܘܕܝ. ܐܚܢܢ ܡܘ ܓܪܓ ܥܒܕܚ ܐܢ ܬܪ̈ܥܢܐ ܕܘܪܚ ܠܗܘܢ؟ ܠܐ ܡܨܝܬ ܩܐ ܐܬܘܪܝܐ ܬܢܝܬ ܐܢܐ ܒܥܝܐ ܝܘܢ ܡܢܘܟ ܐܬܝܢ ܝܬܒܬ ܠܐܟܐ، ܠܐ ܐܙܠܬ ܠܐܡܪܝܟܐ، ܐܝܢܐ ܙܠܘܡܝܐ ܩܒܠ، ܩܛܠܐ ܩܒܠ، ܦܘܢܝܐ ܩܒܠ، ܠܡܘܕܝܐ، ܚܟܘܝܬܘܟ ܒܝܕܘܟ ܫܩܠܝ ܠܗ، ܠܐ ܡܨܬ ܦܠܚܬ ܚܕ ܕܘܟܐ، ܠܐ ܗܘܝܐ ܗܕܟܐ. ܐܘ ܡܬܢ ܒܩܡ ܐܬܢ ܚܝܫ ܬܝܒܬ ܓܘ ܫܝܟܓܘ، ܪܗܐ ܬܝܒܬ ܬܡܐ، ܟܘ ܡܢܕܝ ܠܒܘܟ ܒܛܠܒܐ ܠܗ ܥܒܕܐ ܝܘܬ، ܩܐ ܕܝܝ ܫܒܝܩܐ ܝܘܬ ܠܐܟܐ؟ ܠܐ. ܒܣ ܐܬܢ ܓܪܓ ܚܝܘܬܐ ܠܒܠܬ ܠܗ ܩܐ ܕܐܢܝ. ܐܢܐ ܗܕܡܐ ܕܫܝܟܓܘ، ܐܢܫ̈ܐ ܕܫܝܟܓܘ، ܐܬܢ ܐܢܫ̈ܐ ܕܟܪܣܢܘܕܪ، ܓܪܓ ܓܡܥܚ ܠܐܘܕܠܐ ܒܚܕ ܫܟܠܐ، ܢܝܫܢ ܗܘܐ ܩܐ ܕܗܘ ܥܠܡܐ ܕܩܕ ܬܡܐ ܗܘܐ. ܐܚܢܢ ܒܝܕܥܝܐ ܝܘܚ ܐܝܟܐ ܝܠܗ ܗܝ ܕܘܟܐ ܕܒܥܝܚ ܫܩܠܚ ܠܗ، ܚܕ ܡܢܕܝ ܕܘܟܐ ܪܒܐ ܗܣܢܝ. ܐܚܢܢ ܒܕܪܐ ܝܘܚ ܐܠ 3000 ܫܢ̈ܐ ܡܢ ܩܕܡ ܐܕܝܐ. ܝܠܗ ܗܘ triangle، ܝܥܢܝ ܢܗܪܐ ܕܙܒܐ ܡܢ ܢܗܪܐ ܕܡܢܕܝ، ܦܪܬ، ܩܕ ܝܢܐ ܒܐܬܝܐ ܥܠ ܐܘܕܠܐ، ܝܢ ܕܩܠܬ ܒܐܬܝܐ ܝܢܐ ܥܠ ܐܘܕܠܐ ܓܘ ܡܘܨܠ، ܐܝܢ ܝܠܗ ܟܠ ܡܕܝܢܬ̈ܐ ܐܪܫܟܝ̈ܐ ܕܐܬܘܪܝܘܬܐ ܡܢ ܬܡܐ ܦܠܝܛܐ ܝܢܐ، ܐܫܘܪ، ܢܝܢܘܐ، ܩܠܐ، ܢܡܪܘܕ، ܐܢܝ ܐܚܪ̈ܢܐ. Okay، ܐܚܢܢ ܐܝܐ ܕܘܟܐ. ܠܐ ܝܘܚ ܒܐܡܪܐ ܩܕ ܐܕܝܐ ܝܗܒܝ ܠܗ ܩܐ ܕܝܢ ܐܚܢܢ ܐܬܪܐ ܩܐ ܓܢܢ ܗܘܠܗ، ܠܐ ܡܨܚ ܡܘܕܪܚ ܠܗ ܐܬܪܐ. ܐܝܢܐ ܡܘܕܝ، ܬܢܚ ܩܕ ܡܠܬ ܕܝܢ ܒܬ ܡܬܚ ܙܘܙ̈ܐ، investment ܕܥܒܕܚ ܬܡܐ، ܩܕ ܐܢܝ investment ܐܬܘܪ̈ܝܐ ܕܝܢ ܐܙܠܝ ܦܠܚܝ ܓܘܗ. ܒܣ ܗܡ ܩܕ ܛܘܦܣܐ ܬܢܚ ܓܘ ܫܡܠ ܛܝܪܐ، ܥܢܒܐ ܪܒܐ ܐܝܬܢ، ܝܡܝܫܐ ܪܒܐ ܐܝܬܢ، ܒܕܡܓܢ ܐܝܬܢ ܪܒܐ، ܐܢ ܒܚܕ ܫܟܠܐ، ܒܚܕ ܟܡܦܢܝܐ ܬܪܨܚ ܬܡܐ ܩܕ ܐܢܝ ܬܪܨܝ ܡܘܪܒܐ ܕܒܕܡܓܢ ܙܒܢܝ ܠܗ ܩܐ ܟܠܗ ܕܘܢܝܐ، ܠܐ ܐܚܟܝ ܙܒܢܝ ܠܗ ܩܐ ܥܝܪܩ، ܐܝܢܐ ܩܐ ܟܠܗ ܕܘܢܝܐ ܙܒܢܝ ܠܗ. ܐܗܐ ܫܘܠܐ ܕܝܢ ܝܠܗ ܐܠܒܕܪ. ܐܚܢܢ ܚܕ ܐܬܘܪܝܐ ܐܠܒܕܪ ܠܐ ܡܨܐ ܚܕ ܐܝܪܢܝܐ ܩܡ ܬܢܐ. ܠܐ ܓܘ triangle ܠܐ ܥܒܘܕܘܢ ܠܗ، ܥܒܘܕܘܢ ܠܗ ܚܕܟܡܐ ܐܠܬܚ ܡܢܗ، ܠܐ ܗܘܝܐ ܗܕܟܐ. ܐܢ ܐܢܫ̈ܐ ܩܕ ܝܢܐ ܒܚܝܐ ܬܡܐ ܐܢܝ ܒܝܕܥܝܐ ܝܢܐ ܡܘ ܓܪܓ ܥܒܕܝ. ܐܝܢܐ ܚܠܢ ܗܠ ܚܝܠܐ ܩܬܝܗܝ. ܐܕܝܐ، ܥܕܢܐ ܕܝܘܚ ܒܚܙܝܐ ܚܕܟܡܐ ܓܗ̈ܐ ܒܣܟܡܐ ܝܘܚ ܝܠ̈ܐ ܕܝܢ. مثلا، ܩܐ ܛܘܦܣܐ ܬܢܚ ܐܢܐ ܠܐ ܝܠܗ ܐܗܐ ܢܝܫܝ ܩܕ ܣܢܕܢ ܠܚܕ group، ܐܝܢܐ ܩܐ ܛܘܦܣܐ ܒܥܝܢ ܬܢܚ. ܐܚܢܢ ܐܝܬܠܢ ܚܕ ܫܘܬܐܣܐ ܬܡܐ، ܩܕ ܡܢ ܟܠܗ ܫܘܬܐܣ̈ܐ ܒܘܫ ܓܘܪܐ ܝܠܗ، ܒܘܫ ܪܘܝܚܐ ܝܠܗ. ܗܘ ܝܠܗ ܙܘܥܐ. ܒܥܝܚ ܠܐ ܒܥܝܚ، ܐܢ ܡܚܒܚ ܠܗܘܢ ܝܢ ܠܐ ܡܚܒܚ ܠܗܘܢ، ܐܢ ܡܢ ܚܕ ܐܢܫܐ ܚܘܫܢ ܠܐ ܝܠܗ ܒܐܬܝܐ ܐܝ ܦܪܝܫܬܐ ܝܠܗ. ܐܝܢܐ ܢܝܫܐ ܕܙܘܥܐ ܡܘ ܝܠܗ؟ ܐܬܘܪܝܐ ܟܠ ܡܢܕܝ ܕܝܠܗ ܚܡܝܠܐ ܓܘ ܕܗܘ ܥܦܪܐ. ܩܐ ܒܘܬ ܗܕܐ ܡܕܪܣܐ ܡܘܬܒܐ ܝܢܐ، ܠܫܢܐ ܡܩܪܘܒܐ ܝܢܐ، ܟܬܒ̈ܐ ܒܙܝܩܐ ܝܢܐ، حتى university ܒܙܝܩܐ ܝܢܐ، ܐܕܝܐ ܬܘܪܨܢܐ university ܩܕ ܟܠ ܒܠܫܢܐ ܕܝܢ ܦܝܫܐ ܝܠܗ ܡܘܩܪܝܬܐ. ܗܠܒܬ ܡܘ ܓܘܪ ܠܫܢܐ ܦܪܝܫܐ ܝܢܐ ܐܢܝ، ܐܢܐ ܐܝܐ ܙܒܘܢܘܬܐ ܒܚܙܝܐ ܝܘܢ. ܓܪܓ ܓܡܥܝ ܗܘܘ ܠܐܪܙܒܢ ܛܘܝ ܕܠܐ ܒܩܪܝ ܗܘܘ ܚܕܟܐ ܡܘܕܝ ܠܫܢܐ ܡܦܠܚܚ ܬܡܐ. ܐܝܢܐ ܟܠ ܡܢܕܝ ܕܝܠܗ، ܐܢܝ ܝܢܐ ܩܕ ܝܢܐ ܒܐܟܠܐ ܚܡܐ ܕܗܝ ܐܘܡܬܐ ܕܬܡܐ. ܘܣܒܒ ܐܢܐ ܐܬܢ ܬܝܒܚ ܠܐܟܐ ܐܠܒܕܪ ܡܢ ܥܝܪܩ، ܡܘ ܟܐ ܡܨܚ ܩܐ ܕܗܝ ܡܠܬ ܥܒܕܚ؟ ܫܒܘܩ ܡܢ ܕܐܗܐ ܩܕ ܐܢܝ ܟܠ ܥܕܢܐ ܥܝܢܝܗܝ ܬܝܟܐ ܝܢܐ ܠܕܐܝܐ، ܚܙܝ ܐܝܡܢ ܗܘ ܬܪܥܐ ܚܕܟܐ ܒܘܫ ܙܘܕܐ ܒܬ ܦܬܚ ܩܕ ܥܪܩܝ ܐܣܝ. Okay. ܐܕܝܐ ܐܗܐ ܐܡܝܪܝ ܩܕ ܐܗܐ ܒܓܪܫܐ ܗܠ ܕܝܬܒܚ ܗܡܙܡܚ، ܗܠ ܕܝܬܒܚ ܡܛܚ ܠܚܕ ܩܛܥܬܐ ܡܢ ܫܘܬܐܣ̈ܐ ܐܚܪ̈ܢܐ، ܡܢ ܡܠܬ̈ܐ ܐܚܪ̈ܢܐ، ܡܢ ܐܘܡܬܢܝܘܬܐ ܐܚܪܬܐ، ܐܝܢܐ ܐܬܘܪ̈ܝܐ ܝܢܐ ܟܠܗ. ܡܢ ܩܕܡ ܕܡܛܚ ܥܠ ܕܐܝܐ ܩܨܬ، ܒܬ ܥܒܪܝ 50 ܫܢ̈ܐ، 100 ܫܢ̈ܐ، ܒܝܢ 50 ܫܢ̈ܐ ܕܚܘܝܕܐ ܬܒܝܠܝܐ ܥܒܪܘܢ ܠܗ. ܐܕܝܐ ܚܕ 50 ܫܢ̈ܐ ܐܚܪ̈ܢܐ ܚܙܚ ܡܘ ܒܬ ܗܘܐ، ܡܨܚ ܚܕ ܫܘܠܐ ܥܒܕܚ ܝܢ ܠܐ. ܐܕܝܐ ܓܘ ܕܐܢܝ 100 ܫܢ̈ܐ، ܓܢܐ ܐܝܡܢ ܕܝܪܬ ܒܪܝܐ ܓܫܩܬ، ܓܫܩܬ ܟܠܗ ܒܝܬܘܬ̈ܐ ܬܠܝܚ̈ܐ، ܡܬܘܬ̈ܐ ܬܠܝܚ̈ܐ، ܗܝ ܚܝܘܬܐ ܕܩܕ ܐܢܫ̈ܐ ܟܐ ܚܝܝ ܗܘܘ ܠܗ ܓܘ ܡܬܐ ܡܢ ܐܝܕܐ ܚܫܬܐ ܝܠܗ. ܐܢ ܩܐ ܐܬܘܪ̈ܝܐ ܕܝܢ ܝܠܐ، ܚܕ ܝܠܐ ܒܪܬܐ ܙܥܘܪܬܐ، ܐܢ ܬܢܝܬ ܩܕ ܒܩܪܬ ܡܢܗ ܩܕ ܬܢܘܪܐ ܡܘ ܝܠܗ، ܠܐ ܝܕܥܝ. ܓܪܕܝܐ ܡܘ ܝܠܗ، ܠܐ ܝܕܥܝ. ܠܘܫܐ ܡܘ ܝܠܗ، ܠܐ ܝܕܥܝ. ܐܢܝ ܚܕܟܡܐ ܡܢܕܝܢ̈ܐ ܩܕ ܝܢܐ ܒܪܚܫܐ ܡܢ ܐܝܕܢ. ܪܙܐ ܪܝܙܢ، ܚܠܘܠܢܢ، ܡܘܬܢܢ، ܪܒܐ ܡܢܕܝܢ̈ܐ ܐܝܬܢ ܩܕ ܟܐ ܡܨܚ ܗܘܐ ܐܢܝ capture ܥܒܕܚ ܗܘܐ ܠܗܘܢ، ܕܒܩܚ ܗܘܐ ܠܗܘܢ ܓܘ ܚܕ ܦܝܠܡܐ، ܩܕ ܐܗܐ ܦܝܠܡܐ ܐܚܪܢܐ ܒܬ ܦܐܫ ܗܠ ܕܪ̈ܐ ܕܪ̈ܐ. ܝܠ̈ܐ ܕܝܟܝ، ܝܠ̈ܐ ܕܝܠ̈ܐ، ܝܠ̈ܐ ܕܐܢܝ، ܟܠ ܒܬ ܐܬܝ ܬܡܐ، ܒܣ ܐܬܘܪܝܬܐ ܒܥܝܐ ܝܢܐ ܗܡܙܡܝ. ܐܘ ܦܝܠܡܐ ܐܝܬܢ ܒܚܙܝ ܠܗ ܬܡܐ. ܩܕ ܐܢܐ ܛܠܒ ܠܝ ܡܢ ܠܝܢܐ ܐܠܗܐ ܡܘܢܝܚܘܗ، ܐܝܢ ܐܬܐ ܠܗ، ܠܐ ܝܗܘܐ ܠܝܢܐ ܚܕ ܬܪܨܢܬܐ ܕܦܝܠܡܐ ܪܒܐ ܪܫܝܬܐ، ܠܐܟܐ ܓܘ Hollywood، ܝܢ ܕܘܟܢ̈ܐ ܐܚܪ̈ܢܐ ܐܡܪܝܟܐ ܕܝܗ، ܗܘ ܦܝܠܡܐ ܩܕܡܝܐ ܕܟܕ ܝܗܘܐ ܡܘܝܬܘܗ ܠܗ ܚܕ ܐܢܫܐ ܫܘܕܪܝ ܟܣ ܚܕ ܡܢ ܚܒܪ̈ܘܬܐ ܕܝܢ ܟܕ ܝܠܗ ܐܘܐ distribution ܕܦܝܠܡܐ ܥܒܕ ܠܗ، ܟܕ ܐܡܝܪܗ ܗܘܡܪ ܐܗܐ ܠܐ ܚܫܚ ܩܐ ܕܝܢ ܣܒܒ ܠܐ ܝܠܗ ܓܘ standard ܕܐܘܐ ܫܘܠܐ ܥܒܕܚ ܠܗ. Okay، ܪܒܐ ܨܦܝܝ، ܐܝܢܐ ܟܠ ܡܢܕܝ ܕܝܗܘܐ، at least capture ܥܒܕܬ ܠܗ، ܕܘܙ ܝܠܗ system ܕܦܝܠܡܐ ܠܐ ܝܠܗ ܨܦܝܝ، ܡܢܕܝ technologically ܠܐ ܝܠܗ ܡܬܦܪܡܝܢܐ، ܐܝܢܐ still is there. Okay. ܡܢ ܒܬܪ ܗܕܐ ܡܘܬܒ ܠܢ ܚܕ ܕܢܐ ܒܝܬ ܐܪܟܝ. ܒܝܬ ܐܪܟܝ ܝܢ library. ܫܙܐ ܥܕܢܐ ܦܬܚܐ ܗܘܐ ܣܘܠܝܐ ܕuniversity، ܩܐ ܕܝܝ ܩܪܐ ܠܗܘܢ ܩܕ ܐܢܐ ܐܙܠܢ ܗܡܙܡܢ ܗܘܐ ܥܠܝܗܝ. ܚܫ ܠܝ ܗܘܡܙܡ ܠܝ ܩܕ ܟܡܐ ܐܢܢܩܝܘܬܐ ܐܝܬ ܠܗ. ܚܪܬܐ، ܐܝܐ ܓܘ ܚܕ ܕܘܟܢܐ ܕܒܝܩܘ ܗܘܐ ܒܟܝܪܝ. ܚܕ ܕܘܟܢܐ ܓܘ ܥܠܘܠ Claremont ܠܐܟܐ ܓܘ Chicago. ܝܗܘܐ ܠܗ ܡܛܝܐ 800، 900 ܕܘܠܪ̈ܐ ܙܘܙ̈ܐ. ܐܢܐ ܥܒܪܝ ܬܡܐ ܓܘ ܫܟܠܝ، ܐܝܢܐ ܚܕ ܕܘܟܢܐ ܙܥܘܪܬܐ ܝܠܗ. ܐܪܙܒܢܘܗ ܐܝܬܢ ܚܕ ܫܠܒܐ، ܓܘ ܕܐܢܝ ܫܠܒܐ ܐܝܬܢ ܟܬܒ̈ܐ. ܘܫܘܠܝܐ ܕuniversity ܝܢ ܒܝܬ ܨܘܒܐ، ܐܢܝ ܓܡܝܥܐ ܗܘܐ ܠܐܪܙܒܢ ܬܘܝܕܠܐ، ܡܘܬܒܐ ܚܕ ܒܝܬ ܐܪܟܝ، ܫܡܗ ܙܐ ܠܐ ܝܗܘܐ ܒܝܕܥܝܐ ܗܠܐ ܡܘ ܝܠܗ، ܩܐ ܕܝܝ ܩܪܐ ܠܗܘܢ ܐܡܝܪܗܘܢ ܩܕ ܐܬܢ ܬܐ ܗܡܙܡ ܓܘ ܝܘܡܐ ܕܦܬܚܬܗ. ܐܢܐ ܚܫ ܠܝ ܥܒܪܝ ܬܡܐ ܓܘ ܚܕ ܕܘܟܢܐ ܙܥܘܪܬܐ، ܓܘ ܐܪܙܒܢܐ ܕܝܗ، ܚܕܟܡܐ ܫܠܒܐ ܡܘܬܒܐ، ܐܝܬ ܗܘܐ ܟܬܒ̈ܐ ܓܘܗ، ܐܡܝܪܝ ܚܙܢ ܡܘ ܟܬܒ̈ܐ ܓܘܡܢܐ ܝܢܐ. ܚܫ ܠܝ ܓܘ ܫܟܠܝ ܣܡܐ ܙܘܕܐ ܟܬܒ̈ܐ ܣܟܘܠܝܐ ܝܢܐ ܐܚܪܢܐ، ܟܠ ܟܬܒܐ ܕܟܕ ܝܢܐ ܩܪܝܘܗ ܩܐ ܝܗܒܠܬܐ ܕܨܚܨܝܬܐ، ܡܘܬܒܐ ܝܢܐ ܬܡܐ chemistry ܝܠܗ ܡܛܝܐ، algebra ܝܠܗ ܡܛܝܐ، ܚܫܒܘܢܐ ܘܗܕܟܐ ܡܢܕܝܢ̈ܐ. ܐܡܝܪܝ ܝܠ̈ܐ، ܐܚܬܘܢ ܒܚܫܒܐ ܝܬܘܢ ܩܕ ܒܓܡܥܝܬܐ ܕܐܢܝ ܟܬܒ̈ܐ ܡܢ ܡܢܝ ܥܒܕܐ ܝܬܘܢ، ܬܢܚ، ܟܘܬܫܐ ܝܢ ܡܢܝ ܡܢ ܕܗܘ ܐܢܫܐ ܕܩܕ ܒܥܝܬܘܢ ܐܙܠܝܬܘܢ ܐܝܟ ܕܝܗ ܕܡܝܬܘܢ ܥܠܘܗ. ܒܥܝܬܘܢ ܐܙܠܝܬܘܢ ܕܡܝܬܘܢ ܠܚܕ ܕܐܢܝ ܡܢ ܕܐܢܝ public libraries، ܐܝ public library، ܐܝ ܒܘܫ ܙܥܘܪܬܐ ܕܩܕ ܐܢܐ ܚܙܝܐ ܝܘܢ ܬܡܐ at least ܚܕ 100000 ܟܬܒ̈ܐ ܐܝܬ ܠܗ. ܐܝܬ library ܒܘܫ ܓܘܪܐ ܐܝܬ ܠܗ ܒܡܠܝܘܢ̈ܐ ܟܬܒ̈ܐ. Okay، ܐܢܬ ܠܐ ܡܨܝܬ ܒܚܡܫܐ ܐܫܬܐ ܟܬܒ̈ܐ ܕܩܕ ܝܘܬ ܐܢܬ ܡܘܬܒܐ ܠܐܟܐ ܐܙܠܬ ܒܗ. ܡܢܝ ܒܬ ܐܬܐ ܩܪܝ ܠܗܘܢ، ܡܢܝ ܒܬ ܩܪܝ algebra ܕܝܘܟ؟ ܐܡܝܪܝ ܩܡܘ ܠܐ ܝܘܚ ܥܒܕܐ ܚܕ ܡܢܕܝ ܩܕ ܐܚܟܝ ܐܢܝ ܟܬܒ̈ܐ ܕܠܒܕܪ ܡܢ ܐܬܘܪ̈ܝܘܬܐ ܝܢܐ ܪܦܚ ܠܗܘܢ، ܡܝܬܚ ܫܘܦܐ، ܓܡܥܚ ܐܢܫ̈ܐ ܬܢܚ ܡܢܝ ܐܝܬ ܠܗ ܒܝܬܐ، ܒܣ ܟܬܒ̈ܐ ܕܐܬܘܪܝܘܬܐ ܩܕ ܝܠܗ ܚܕ ܓܗܐ ܩܪܝܘܗ، ܬܪܝ ܓܗ̈ܐ ܩܪܝܘܗ، ܝܢ ܐܣܠܢ ܠܐ ܝܠܗ ܦܬܝܚܗ، ܡܝܡܘܢ ܠܗ ܗܒܠܘܢ ܠܐܟܐ ܩܐ ܕܝܢ ܦܝܫܟܫ ܒܫܡܐ ܕܝܘܟܘܢ، ܗܘܐ. ܡܢ ܒܬܪ ܗܕܐ، ܡܢ ܕܗܝ ܒܚܝܢܐ، ܩܐ ܗܠܢ ܐܡܝܪܝ ܩܕ ܓܪܓ ܣܢܕܚ ܠܗܘܢ ܐܢܝ ܝܠ̈ܐ، ܚܕܟܡܐ ܓܗ̈ܐ ܠܙܝܡܐ ܒܬ ܗܘܝ ܟܬܒ̈ܐ ܐܚܢܢ ܙܒܢܚ ܠܗܘܢ ܩܬܝܗܝ. ܚܘܒ، ܐܢܐ ܠܒܠܝ ܒܐܬܝܐ ܝܠܗ، ܡܢ ܒܬܪ ܗܡܙܡܬܝ ܩܐ ܬܡܐ، ܬܘܢܝ ܠܝ ܬܡܐ ܐܡܝܪܝ، ܩܐ ܫܡܐ ܠܐ ܛܥܝܬܘܢ ܒܬܪ ܗܝܟ ܚܕ ܫܡܐ. ܣܒܒ ܐܚܢܢ ܐܝܬܠܢ ܚܕ ܫܡܐ ܝܚܝܕܝܐ ܓܘ ܟܠܗ ܕܘܢܝܐ، ܠܐ ܐܚܟܝ ܐܬܘܪܝܐ، ܐܝܢܐ ܓܘ ܟܠܗ ܡܪܕܘܬܐ civilizations ܝܠܗ ܐܗܐ، ܩܕ ܐܝܬ ܗܘܐ ܠܢ ܚܕ ܒܝܬ ܐܪܟܝ ܒܫܡܐ ܕܐܫܘܪ ܒܢܝܦܠ. ܩܕ ܝܗܘܐ ܐܘܐ ܚܕ scholar ܝܗܘܐ، ܚܕ ܡܠܟܐ ܐܬܘܪܝܐ ܪܒܐ ܚܝܠܢܐ، ܐܝܢܐ ܓܢܗ ܩܪܝ ܗܘܐ ܪܒܐ ܟܬܒ̈ܐ، ܩܐ ܒܘܬ ܗܕܐ ܟܬܢܝ ܗܘܐ ܐܝܡܢ ܡܫܟܚܝ ܗܘܐ ܚܕ ܕܐܢܝ ܟܬܒ̈ܐ ܫܕܪ ܗܘܐ ܐܢܫ̈ܐ ܚܙܝܡܘܢ ܡܘܕܝ ܟܬܒ̈ܐ ܐܝܬܢ ܫܦܝܪ̈ܐ، ܫܩܘܠܘܢ ܠܗܘܢ ܡܝܬܝܡܘܢ ܠܐܟܐ، ܬܪܓܡܘܢ ܠܗܘܢ ܒܠܫܢܐ ܐܬܘܪܝܐ، ܡܬܝܡܘܢ ܠܗܘܢ ܓܘ library. ܚܕ library ܪܒܐ ܓܘܪܬܐ، ܐܝܐ ܗܘܪܡܙܕ ܥܨܡ ܚܦܝܪܐ ܡܢ ܓܘܗ، ܚܦܝܪܐ ܠܗ ܐܝܐ. ܚܪܬܐ ܐܬܐ ܠܗܘܢ ܓܘܗ ܦܠܝܛ ܠܗܘܢ ܟܬܒ̈ܐ، ܐܕܝܐ ܓܘ ܠܢܕܢ ܝܢܐ ܣܗܡܐ ܙܘܕܐ ܕܝܗ، ܒܬ ܚܙܬ ܒܬ ܥܓܒܬ ܩܕ ܕܐܟܝ catalog ܗܘܝܐ ܝܢܐ ܟܬܒ̈ܐ. ܢܘܡܪ ܡܘܬܒܐ ܝܢܐ. ܕܐܟܝ ܡܘܬܒܐ ܝܢܐ ܥܠ ܐܘܕܠܐ، ܝܥܢܝ ܐܬܢ ܟܡ ܣܥܬ ܐܝܟ ܟܬܒܐ ܦܬܚܬ ܠܗ. ܐܝܢܐ ܒܛܥܢܐ ܝܢܐ، ܗܐ. ܛܥܢܐ ܦܬܚܘܬ ܐܬܢ. ܐܝܢܐ ܐܣܝܪܐ ܝܢܐ ܒܐܘܕܠܐ. ܐܣܝܪܐ ܝܢܐ ܩܕ ܐܗܐ ܟܬܒܐ ܚܝܐ ܝܠܗ. ܐܦܢ ܚܕܟܡܐ ܛܪ̈ܦܐ ܙܘܕܐ ܐܝܬ ܠܗ. ܚܘܒ، ܐܗܐ ܡܢܕܝ ܕܘܢܝܐ ܠܐ ܝܠܗ ܒܝܕܥܝܐ. ܐܝܢܐ ܐܚܬܘܢ ܙܐ ܠܐ ܝܬܘܢ ܒܝܕܥܝܐ، ܐܢ ܝܕܥܝܬܘܢ ܗܘܐ ܫܡܗ ܒܬ ܡܬܝܬܘܢ ܡܢ ܩܕܡܬܐ Ashurbanipal Library. ܐܝܢܐ ܐܕܝܐ ܥܒܘܕܘܢ ܠܗ Ashurbanipal Library، ܐܝܢܐ ܒܕܝܫܐ ܩܕ ܦܠܚܝܬܘܢ ܩܕ ܗܘܝܬܘܢ ܐܝܟ ܫܝܚܘܬܐ ܕܐܒܗ̈ܬܐ ܕܝܢ ܡܝܬܝܬܘܢ ܠܗ ܬܡܐ ܕܐܢܝ ܟܬܒ̈ܐ. ܠܒܠܝ ܒܐܬܝܐ ܝܠܗ ܚܕ 140 ܟܡܐ ܟܬܒ̈ܐ ܐܝܬ ܗܘܐ ܬܡܐ، ܩܕ ܐܢܝ ܐܚܟܝ ܐܬܘܪ̈ܝܐ ܝܗܘܘ، ܝܢ ܒܠܫܢܐ ܕܝܢ ܝܗܘܘ ܝܢ ܒܘܬ ܕܝܢ ܝܗܘܘ، ܫܩܝܠܐ ܠܗ ܐܢ ܐܚܪܢܐ ܟܠܗ ܪܘܦܐ ܠܗܘܢ ܚܫ. ܫܘܪܐ ܠܢ ܒܢܝܐ ܒܝܬ ܐܪܟܝ، ܩܐ ܗܠ ܫܢܬܐ ܕ1990، ܩܕ ܦܠܫܐ ܕܐܡܪܝܟܐ ܡܢ ܨܕܡ ܩܝܡ ܠܗ، ܐܚܪܢܐ ܐܚܢܢ ܒܝܕܥܝܐ ܝܘܚ ܡܘܕܝ ܝܠܗ ܒܢܝܐ ܘܬܪܟ ܠܗܘܢ، ܡܘܕܝ ܦܠܛ ܠܗܘܢ ܬܡܐ، ܐܝܢܐ ܗܠ ܕܗܝ ܥܕܢܐ ܐܚܢܢ ܐܝܬ ܗܘܐ ܠܢ ܚܕ ܡܢܕܝ ܐܝܟ 2050، حتى ܢܘܡܪ̈ܐ ܕܝܗ ܒܝܕܥܝܐ ܝܘܢ، 2054 ܟܬܒ̈ܐ. ܟܠܗ ܐܢܝ ܡܢ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܝܗܘܘ، حتى ܠܫܢܐ ܓܦܢܝܐ، ܠܫܢܐ ܨܝܢܝܐ، ܠܫܢܐ ܟܘܪܝܐ، ܒܘܬ ܕܝܢ ܐܝܬ ܗܘܐ ܬܡܐ، ܫܩܝܠܐ ܡܘܬܒܐ ܬܡܐ، ܕܘܙ ܝܠܗ ܐܢܐ ܠܐ ܡܨܢ ܩܪܢ ܠܗ. ܐܝܢܐ ܒܠܟܐ ܚܕ ܝܘܡܐ ܚܕ ܟܘܪܝܐ ܐܬܐ ܠܗ ܒܝܠܗ ܩܪܐ ܠܗ. Okay. ܡܢ ܒܬܪ ܗܕܐ، ܐܠܗܐ ܦܬܚ ܠܗ ܚܕ ܐܘܪܚܐ ܓܘܪܬܐ ܩܐ ܕܝܢ، ܓܘ ܫܢܬܐ ܕ1993، ܬܘܢܝܐ ܝܘܢ ܐܗܐ ܩܕ ܐܚܢܢ ܥܒܪܢ ܓܘ ܕܐܗܐ ܚܕ ܫܘܬܐܣܐ ܒܫܡܐ ܕܫܘܬܐܣܐ ܕܐܢܫ̈ܐ ܥܒܝܪ̈ܐ ܒܫܢ̈ܐ. ܠܐ. ܗܐ، ܚܡܫܐ، ܐܢܝ ܥܒܪܢ ܓܘܗ contract ܒܫܩܠܐ ܩܕ ܡܘܓܒ ܫܕܪܚ ܩܐ ܐܢܫ̈ܐ ܣܒ̈ܐ، ܩܐ ܐܢܫ̈ܐ ܕܡܪ̈ܥܐ ܝܢܐ، ܠܐ ܡܨܝ ܚܝܘܬܐ ܡܕܪܝ ܠܗ، ܫܕܪܚ ܐܢܫ̈ܐ ܒܝܬܝܗܝ، ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܡܘܕܝ، ܐܚܢܢ ܡܠܦܚ ܠܗܘܢ ܡܘܕܝ ܡܘܠܕܝ، ܫܕܪܚ ܠܗܘܢ ܬܡܐ. ܩܐ ܡܘܕܝ ܐܗܐ ܫܘܠܐ ܥܒܝܕ ܠܢ؟ ܣܒܒ ܐܢ ܐܢܝ ܐܙܠܝ ܗܘܘ ܠnursing home، ܚܝܝ ܗܘܘ ܓܘ nursing home، ܓܘ nursing home ܐܝ ܒܘܫ ܙܒܠܐ ܕܝܗ ܠܐܟܐ ܝܗܘܐ 5000 ܕܘܠܪ ܓܘ ܝܪܚܐ، ܐܝܬ ܗܘܐ ܗܠ ܥܠܫܬ 20000 ܕܘܠܪ ܓܘ ܝܪܚܐ. ܚܕܟܡܐ ܝܘܩܪܐ ܒܐܬܝܐ ܝܗܘܐ ܥܠ ܚܘܟܡܐ. ܚܘܟܡܐ ܡܢ ܐܠܗܐ ܒܛܠܒܐ ܩܕ ܐܚܢܢ ܐܢܫ̈ܐ ܣܒ̈ܐ ܠܐ ܒܪܚ ܠܗܘܢ ܬܡܐ، ܩܕ ܐܢܝ ܐܢܫ̈ܐ ܣܒ̈ܐ ܓܘ ܝܘܡܐ ܚܕ 4 ܣܥܬ̈ܐ ܒܥܝܐ ܝܢܐ ܚܕ ܐܢܫܐ ܐܙܠ ܡܣܐ، ܚܠܠ، ܟܢܫ ܝܢ ܡܘܕܝ، ܘܗܕܟ. ܐܗܐ ܫܘܠܐ ܫܘܪܐ ܠܗ، ܐܕܝܐ ܠܐܟܐ ܐܚܢܢ ܚܫܠܢ ܐܚܪܢܐ Senator John Nimrod ܝܗܘܐ senator ܝܗܘܐ ܡܐܟܐ ܡܢ ܫܝܟܓܘ، ܡܢ ܣܟܘܟܝ، ܟܬܝ ܗܘܐ ܪܒܐ ܐܢܫ̈ܐ. ܟܬܒ ܐܡܝܪܝ ܓܢ ܗܪ ܠܐ ܕܝܬ ܡܬܐ ܟܬܒ ܚܕ ܟܬܒܐ، ܣܝ contract ܐܣܘܪ ܠܗܘܢ ܡܢ ܕܐܢܝ ܐܢܫ̈ܐ. Contract ܡܘ ܝܗܘܐ؟ ܓܘ ܟܠ ܚܕ neighborhood ܬܢܚ ܐܚܢܢ، ܝܢ ܟܠ ܚܕ ܡܬܐ، ܐܝܬ ܗܘܐ ܠܗ ܩܐ ܓܢܗ ܚܕ ܣܝܥܬܐ. مثلا ܓܘ ܣܟܘܟܝ، ܝܢ ܐܪܙܒܢܐ ܕܝܗ، Morton Grove، ܠܐ ܡܕܥܝ ܡܘܕܝ، ܐܢܝ ܐܝܬ ܗܘܐ ܠܗܘܢ ܐܣܝܪܐ ܥܠ ܚܕ ܫܘܬܐܣܐ. ܡܢ ܒܬܪ ܗܕܐ ܕܘܟܢ̈ܐ ܐܚܪ̈ܢܐ ܐܝܬ ܗܘܐ ܠܢ ܗܕܟܐ. ܐܢܫ̈ܐ ܕܩܕ ܐܚܢܢ ܚܙܝܚ ܗܘܐ ܬܡܐ، ܐܢܝ ܫܘܬܐܣ̈ܐ ܓܘܪ̈ܐ ܕܝܢ، ܩܕ ܝܗܘܐ ܗܘܝܐ ܪܒܐ ܡܪܫܡܐ، ܬܡܐ ܠܐ ܐܬܘܪ̈ܝܐ ܕܐܡܪܝܟܝ̈ܐ، ܐܢܝ ܟܠ ܚܕ ܡܢܝܗܝ ܐܝܬ ܗܘܐ ܠܗܘܢ ܚܕ ܝܢ ܬܪܝ ܕܐܢܝ contract. ܓܢ ܚܫ ܠܗ ܡܘܝܐ ܠܗ 10 contract. ܐܚܢܢ ܩܘܒܠܢ ܟܠܗ ܗܘܝܐ، ܟܠܗ metropolitan Chicago، ܝܥܢܝ ܟܠܗ ܫܝܟܓܘ ܐܪܙܒܢܗ، ܓܢܗ، ܟܠܗ ܐܢܝ ܒܝܠܗܘܢ ܚܘܬ ܐܝܕܐ ܕܝܢ. ܡܢ ܒܬܪ ܗܕܐ ܚܕ ܡܢܕܝ ܪܒܐ ܐܢܢܩܝܐ، ܡܢܕܪܫ ܐܢܐ ܡܘܚܫܚ ܠܝ ܩܐ ܓܢ ܚܫ ܠܗ ܒܬܪܗ، ܐܡܝܪܝ ܣܝܬܢܝ ܩܕ ܐܢܝ ܐܢܫ̈ܐ refugee ܝܢܐ، ܒܐܬܝܐ ܝܢܐ ܡܢ ܕܐܢܝ ܐܬܪ̈ܘܬܐ، ܐܢܓܠܣ ܠܐ ܝܕܥܝ، ܠܐ ܦܪܡܝ ܐܢܓܠܣ، class ܠܐ ܡܨܝ ܐܙܠܝ، ܣܒܒ ܡܪ̈ܥܢܐ ܝܢܐ. ܒܣ ܡܘ ܓܪܓ ܥܒܕܚ؟ ܐܟܐ ܡܢܕܝ ܥܒܕܚ ܩܕ ܗܕܡ̈ܐ ܕܒܝܬܝܗܝ ܡܨܝ ܦܠܚܝ. ܩܡܬܐ ܩܕ ܕܝܗ ܩܢܘܢܐ ܐܝܬ ܗܘܐ ܩܕ ܗܕܡ̈ܐ ܕܒܝܬܐ ܠܐ ܡܨܝ ܦܠܚܝ ܩܬܝ. ܐܝܢܐ ܐܟܐ ܚܫ ܠܢ، ܥܒܝܕ ܠܢ ܐܗܐ، ܩܘܒܠܐ ܠܗܘܢ ܡܢܢ، ܗܘܐ ܠܢ ܐܚܟܝ ܐܚܢܢ ܝܘܚ ܗܘܐ ܓܘ ܟܠܗ ܫܝܟܓܘ ܩܕ ܡܨܚ ܗܘܐ ܗܕܡ̈ܐ ܕܒܝܬܐ ܫܩܠܚ ܗܘܐ ܠܗܘܢ. ܗܕܝܐ ܗܕܡ̈ܐ ܕܒܝܬܐ، ܐܚܢܢ ܠܐ ܝܘܚ ܗܘܐ ܝܗܒܐ ܙܘܙ̈ܐ ܒܨܘܪ̈ܐ. ܐܣܡ ܪܒܐ ܚܕܟܐ ܐܝܬ ܗܘܐ ܡܢ ܕܐܢܝ ܓܢܬ̈ܐ ܕܩܕ ܝܗܘܐ ܦܠܚܐ ܠܒܕܪ ܡܢܢ، ܐܝܟ ܕܝܢ ܙܘܙ̈ܐ ܩܢܝ ܗܘܐ. ܐܢܫ̈ܐ ܒܪܚܫܐ ܗܘܘ ܩܐ ܐܒܗ̈ܐ ܕܝܗܝ، ܐܡܪܐ ܗܘܘ ܩܕ okay، ܠܐ ܠܙܡ ܦܠܚܝܬܘܢ ܐܚܬܘܢ، ܐܙܠܝܬܘܢ company ܝܢ ܓܘ factories ܝܢ ܡܘܕܝ ܦܠܚܝܬܘܢ، ܬܝܡܘܢ ܦܠܘܚܘܢ ܩܐ ܒܒܘܟܘܢ ܝܡܘܟܘܢ، ܐܢܝ ܫܘܠܢ̈ܐ ܥܒܘܕܘܢ ܠܗܘܢ ܩܬܝܗܝ، ܝܘܡܐ ܒܝܘܡܐ. ܐܚܪܢܐ ܡܢ ܐܠܗܐ ܒܛܠܒܐ ܝܢܐ ܩܕ ܐܘ ܫܘܠܐ ܥܒܕܘܢ ܝܢܐ. ܪܒܐ ܚܕܝ ܗܘܘ. ܡܢܝܢܐ ܕܦܠܚ̈ܐ ܕܝܢ، ܠܐ ܐܚܟܝ ܦܠܚ̈ܐ ܐܝܢܐ client ܕܝܢ، ܐܢܝ ܡܪ̈ܥܢܐ ܕܝܢ ܣܩܠܝ، ܗܠ ܚܕ ܫܢܬܐ ܡܢ ܩܕܡ ܐܕܝܐ ܐܚܢܢ ܐܝܬ ܗܘܐ ܠܢ 2300 ܓܢܬ̈ܐ ܐܚܟܝ ܐܢܫ̈ܐ ܕܩܕ ܡܪ̈ܥܢܐ ܝܢܐ. ܚܪܬܐ ܩܐ ܟܠܗ ܕܐܢܝ 1800 ܓܢܬ̈ܐ ܦܠܚ̈ܐ ܐܝܬ ܗܘܐ ܠܢ ܩܐ ܟܙܝܬܐ. ܩܐ ܒܘܬ ܗܕܐ ܒܚܙܝܐ ܝܬܘܢ ܚܕ ܡܢܕܝ ܐܝܟ ܙܘܕܐ ܡܢ 4000 ܓܢܬ̈ܐ ܐܚܢܢ ܗܩܐ ܒܫܩܠܐ ܝܘܚ ܗܘܐ ܡܢ ܚܘܟܡܐ، ܦܪܥܐ ܝܘܚ ܗܘܐ ܩܐ ܕܐܢܝ، ܩܕ ܥܒܕܝ ܚܠܡܬ ܩܐ ܕܐܢܝ ܐܢܫ̈ܐ ܥܒܝܪ̈ܐ ܒܫܢ̈ܐ. ܚܪܬܐ ܐܬܐ ܠܗ ܓܘ AUA، ܢܦܠ ܠܗܘܢ ܚܕܟܡܐ ܚܒܛ̈ܐ، ܐܗܐ ܡܢܕܝ ܒܕܒܚܬܘܬܐ ܗܡܫܐ ܐܝܬܢ ܓܘ ܡܠܬ ܕܝܢ. ܐܝܡܢ ܕܝܗܘܐ ܐܬܝܐ ܗܪ ܬܪܝ ܫܥ̈ܐ ܙܘܙ̈ܐ ܚܙܐ ܠܗܘܢ ܥܠ ܐܘܕܠܐ، ܐܝܟ ܕܝܗܘܐ ܦܪܘܛܐ ܒܬ ܢܦܠܝ ܩܕ ܡܝ ܓܢܒ ܠܗ ܡܝܕܐ ܕܗܘ ܐܚܪܢܐ. ܐܬܐ ܠܗܘܢ ܓܘ board ܕܝܢ ܙܐ ܚܕ ܕܣܬܐ، group ܕܝܢ، ܚܕ ܚܒܪܐ ܩܕ ܓܘ ܟܠܗ ܚܝܘܬܗ ܩܐ ܕܝܝ ܒܝܕܥܝܐ ܡܘ ܫܢܝ ܗܘܐ، ܫܢܝ ܗܘܐ ܗܘܡܪ. ܚܕ ܐܢܫܐ ܩܐ ܕܝܘܟ ܚܕ ܚܒܪܐ ܬܢܐ ܐܢܐ ܒܩܛܠܢ. ܐܘܐ ܐܢܫܐ ܐܬܐ ܠܗ ܗܘܐ ܠܗ ܕܪܩܘܒܠ ܕܝܝ، ܡܘܬܐ ܠܗ ܡܢܕܝ، motion ܥܒܝܕ ܠܗ، ܩܕ ܗܘܡܪ ܡܢ ܣܝܥܬܐ ܦܠܛܘ ܠܗ. ܗܘܡܪ ܡܢ cultural center ܦܠܛܘ ܠܗ. ܐܢܐ ܙܐ ܡܪܝܢ ܗܘܐ، ܩܐ ܕܝܝ ܠܐ ܝܗܘܐ ܪܒܐ ܐܢܢܩܝܬܐ ܣܒܒ ܐܢ ܐܘ ܙܐ ܠܐ ܗܘܝܬܘܢ ܒܠܟܐ ܠܐ ܡܨܝ ܗܘܐ ܐܝܟ ܩܕܡܬܐ ܥܒܕܢ ܗܘܐ ܫܘܠܝ. ܐܡܝܪܝ okay، ܐܠܗܐ ܗܕܟܐ ܒܛܠܒܐ ܠܗ. ܓܢܐ ܗܡܢܬ ܥܠܝ، ܓܘ ܚܕ ܡܬܚܐ ܬܪܝ ܬܠܬܐ ܝܪ̈ܚܐ، ܙܘܕܐ ܡܢ 3 ܡܠܝܘܢ ܕܘܠܪ ܙܘܙ̈ܐ ܕܡܠܬ ܕܝܢ، ܙܘܙ̈ܐ ܕܐܢܝ ܡܣܟܢ̈ܐ. ܕܐܢ ܒܕܒܚܬܐ، ܟܕ ܐܚܢܢ ܓܡܘܥܐ ܝܘܚ ܗܘܐ ܥܠ ܐܘܕܠܐ، ܫܕܘܪܐ ܝܘܚ ܗܘܐ، ܓܘ ܐܪܡܝܢܝܐ ܡܩܪܘܝܐ ܝܘܚ ܗܘܐ ܒܢܬ̈ܐ، ܓܘ ܓܘܪܓܝܐ ܐܝܬ ܗܘܐ ܠܢ ܐܢܝ، ܒܕܝ ܐܪܡܝܢܝܐ ܡܢ ܓܘܪܓܝܐ ܒܪܚܫܐ ܗܘܐ ܠܕܗܝ festival ܕܐܬܘܪ̈ܝܐ، ܐܚܢܢ ܟܐ ܗܝܪܚ ܗܘܐ ܠܗܘܢ. ܩܐ ܡܘܬܒ̈ܐ ܟܐ ܝܗܒܚ ܗܘܐ ܙܘܙ̈ܐ، ܟܕ ܡܨܝ ܗܘܐ ܚܡܝ ܗܘܐ ܠܗ ܓܢܗ. ܐܗܐ ܐܚܟܝ ܐܢܐ ܒܣ ܐܪܡܝܢܝܐ ܓܘܪܓܝܐ ܥܒܕܐ ܝܘܢ. ܐܢܝ ܐܚܪ̈ܢܐ، مثلا ܚܫܘܟܐ، شمال ܕܥܝܪܩ ܡܘ، ܚܕ ܝܘܡܐ ܬܝܒܢ ܐܢܐ ܬܡܐ ܓܘ library ܬܝܒܢ ܬܪܝ ܓܢܬ̈ܐ. ܚܕ ܡܢ ܓܢܗ ܡܘܕܥܐ ܠܗ ܐܡܝܪܗ ܩܕ ܐܢܐ ܝܘܢ ܗܕܡܐ ܙܘܠܐ ܝܘܢ، ܐܝܢܐ ܟܐ ܦܠܚܢ ܩܐ ܐܘܡܬܢ ܓܘ ܫܘܠܐ ܡܪܕܘܬܢܝܐ. ܝܥܢܝ ܐܡܝܪܝ ܡܘܕܝ ܡܪܕܘܬܐ؟ ܐܡܝܪܗ ܩܕ ܦܬܚܬܐ ܕܡܕܪܣܐ ܝܠܗ، ܡܩܪܝܬܐ ܕܡܕܪܣܐ ܝܠܗ، ܕܪܣܬܐ ܕܠܫܢܐ ܝܠܗ، ܡܘܕܝ. ܦܘܠܛ ܠܗ ܡܢ ܓܘ ܓܢܬܗ، ܡܘܚܙܐ ܠܗ ܩܬܝ ܚܕ ܕܢܐ ܟܬܒܐ، ܬܪܝ ܟܬܒ̈ܐ. ܚܕ ܟܬܒܐ ܪܒܐ ܫܦܝܪܐ، ܒܪܢܓܐ ܪܒܐ ܥܠܝܐ، ܐܝܢܐ ܟܬܝܒܬܐ ܟܘܪܕܝܐ ܝܗܘܐ. ܡܢ ܕܐܗܐ ܓܒܐ ܐܚܪܢܐ ܐܕܝܐ ܦܘܠܛܐ ܠܗ ܗܪ ܗܘ ܡܢܕܝ، ܗܪ ܐܢ ܫܟܠܐ، ܐܝܢܐ ܡܢ ܓܒܐ ܟܬܝܒܬܐ ܕܝܗ ܬܝܒܐ typewriter ܡܚܝܐ ܝܗܘܐ، ܡܘܬܒܐ ܠܚܕ ܩܘܢܓܝ ܕܝܢܐ ܒܝܗ ܝܗܘܐ ܚܕ ܡܢܕܝ ܡܣܚܪܢܐ، ܓܢܓܙܢܐ. ܐܡܝܪܝ ܝܠ̈ܐ ܕܝܢ ܐܡܪܐ ܝܢܐ ܩܕ ܐܟ ܒܩܡ ܐܘ ܟܘܪܕܝܐ ܕܦܢܝ ܒܫܩܠܐ ܓܘ ܕܐܘ ܟܬܒܐ ܒܩܪܝܐ ܝܠܗ، ܐܢܐ ܓܘ ܕܐܗܐ ܟܬܒܐ ܩܪܢ. ܐܡܝܪܝ ܡܘ ܟܬܒܐ ܒܥܝܬܘܢ؟ ܐܡܝܪܗ ܗܐ. ܐܡܝܪܝ ܟܡܐ ܕܩܪܐ ܠܘܟܘܢ ܩܐ ܕܐܢܝ ܟܬܒ̈ܐ؟ ܐܡܝܪܗ ܐܚܢܢ ܠܙܡ ܝܠܗ ܗܘܝ ܠܢ ܬܪܝ ܓܢܬ̈ܐ ܫܕܪܚ ܠܗܘܢ ܠܒܝܪܘܬ، ܣܒܒ ܓܘ ܒܝܪܘܬ ܐܢܝ ܟܠ ܐܢܝ ܡܢܕܝܢ̈ܐ ܬܡܐ ܡܪܝܘܙܐ ܝܢܐ ܩܬܝ. ܐܙܠܝ ܬܡܐ system ܕcomputer ܝܠܦܝ ܠܝ ܚܙܝ ܥܡ ܡܘܕܝ system ܡܦܠܘܚܐ ܝܢܐ ܐܢܝ ܟܘܪܕܝܐ، ܩܕ ܐܚܢܢ ܙܘܪ ܗܘ ܡܢܕܝ ܥܒܕܚ. ܚܝܫܐ ܗܘܐ ܓܘܫܩܐ ܗܘܐ، ܐܡܝܪܝ ܟܡܐ ܗܘܝܐ ܝܢܐ؟ ܐܡܝܪܗ ܐܚܢܢ ܐܢ 3000 ܕܘܠܪ ܙܘܙ̈ܐ ܗܘܝ ܠܢ، ܠܐ ܐܚܟܝ ܐܢ ܐܣܟܘܠܝ̈ܐ ܒܬ ܐܙܠܝ ܬܡܐ ܩܪܝ ܩܕ ܝܠܦܝ ܡܘܓܪ ܡܦܠܚܝ ܠܗ computer. Computer ܓܢܗ ܒܥܝܐ ܝܘܚ، ܟܡܐ ܕܐܢ computer ܐܚܪܢܐ ܒܥܝܐ ܝܘܚ ܡܢܗ، ܩܕ ܗܘܝ ܠܢ ܓܘ ܐܝܕܐ ܕܐܢ ܓܢܬ̈ܐ ܕܩܕ ܝܢܐ ܝܬܝܒܐ ܟܬܒܐ ܒܟܬܒܐ. ܚܪܬܐ ܒܨܡܢܬܐ ܕܟܬܒܐ ܝܠܗ. ܐܢܝ ܟܠܗ ܥܠ ܐܘܕܠܐ ܕܗܘܝ 3000 ܕܘܠܪ. ܐܡܝܪܝ 3000 ܫܘܠܘܟܘܢ ܒܬ ܐܙܠ ܠܗ ܩܕܡܐ؟ ܐܘ ܐܡܝܪܗ، ܐܡܝܪܝ ܚܝܫܬܘܢ ܐܠܗ ܕܝ ܓܘܡܬܘܢ؟ ܐܡܝܪܗ ܗܐ ܚܝܫܐ. ܠܝܬ ܠܢ، ܠܐ ܝܠܗ ܡܠܬ ܕܝܢ ܠܝܬ ܠܗ ܕܘܠܬܐ. ܚܕ ܡܢܗ 500 ܕܘܠܪ ܝܗܒܠ، ܚܕ ܡܢܗ 1000 ܕܘܠܪ ܝܗܒܠ، ܚܕ ܡܢܗ 100 ܕܘܠܪ ܝܗܒܠ. ܓܘܫܩ ܠܝ ܠܐ، ܐܗܐ ܒܬ ܙܒܢܐ ܒܬ ܝܪܟܐ ܐܢ 3000 ܕܘܠܪ. ܐܢܐ ܐܡܝܪܝ ܚܕ ܕܩܝܩܐ ܣܦܘܪܘܢ، ܦܠܢ ܝܘܡܐ ܐܚܢܢ ܐܝܬ ܠܢ ܓܡܥܬܐ، ܐܢܐ ܒܠܒܠܢ ܐܗܐ ܓܘ board. ܡܘܝܐ ܠܝ ܓܘ board، ܐܡܝܪܝ ܩܕ ܐܢܝ ܐܢܫ̈ܐ ܐܚܢܢ ܠܙܡ ܝܠܗ ܗܝܪܚ ܠܗܘܢ ܒܕܗܘ logic ܩܕ ܐܢܐ ܓܢܝ ܐܝܬ ܗܘܐ ܠܝ. Board ܦܘܪܡܝ ܠܗ ܪܒܐ ܗܣܢܝ، okay ܥܒܝܕܐ ܠܗܘܢ، ܕܪܝ ܩܪܝܐ ܠܝ ܐܢܝ check ܕ3000 ܕܘܠܪ ܝܗܒܐ ܠܝ ܩܬܗ، ܐܡܝܪܝ ܫܩܘܠ ܐܗܐ check، ܠܒܠܬ ܠܗ ܡܢ ܓܝܒܐ ܕܝܢ ܬܡܐ. ܐܕܝܐ ܐܢ ܟܬܒ̈ܐ ܩܕ ܝܢܐ ܓܘ شمال ܡܩܪܘܝܐ، ܗܠܐ ܡܢ ܕܐܢ ܟܬܒ̈ܐ ܕܝܢ ܝܢܐ، ܝܥܢܝ ܩܐ ܕܪܐ ܕܪܐ ܒܬ ܦܠܚܝ. Okay، ܐܢܝ ܚܕܟܡܐ ܡܢܕܝܢ̈ܐ ܝܗܘܐ ܩܕ ܐܡܝܪܝ ܒܕܐܗܐ ܗܣܢܝܬܐ ܠܐ ܡܨܝܬ ܗܘܐ ܐܬܢ، ܩܛܥܬ ܗܘܐ ܠܗ، ܚܡܝܬ ܗܘܐ ܠܗ ܡܠܬܢ، ܬܫܥܝܬܐ ܡܝܕܐ ܠܐ ܝܗܒܐ ܗܘܐ، ܡܪܕܘܬܐ ܠܐ ܬܠܩܐ ܗܘܐ، ܪܩܕܘ ܙܡܪܘ، ܠܐ ܡܛܝܐ ܐܘܠܝܬ̈ܐ، ܠܐ ܡܛܝܐ ܟܠܗ ܐܢܝ ܡܢܕܝܢ̈ܐ، ܡܘ ܟܘܕܝ ܗܘܐ، ܡܘ ܓܘܫܝ ܗܘܐ، ܓܘܠܐ ܡܘ ܝܗܘܐ، ܡܘ ܬܦܘܬ ܐܝܬ ܗܘܐ ܠܗ ܚܕ ܬܝܪܝܐ ܡܢ ܬܚܘܡܢܝܐ، ܝܥܢܝ ܚܕ ܓܠܘܝܐ ܡܢ ܕܐܢܝ ܐܚܪ̈ܢܐ، ܡܘ ܬܦܘܬ ܐܝܬ ܗܘܐ ܠܗ. ܐܢܝ ܟܠܗ ܐܚܢܢ ܡܘܝܐ ܠܢ ܥܠ ܐܝܬܘܬܐ ܫܒܥܐ ܦܝܠܡ̈ܐ ܠܝܢܐ ܩܬܢ ܬܘܪܨ ܠܗ. ܡܢ ܒܬܪ ܗܕܟ ܚܕ ܦܝܠܡܐ ܦܪܩ ܠܗ. ܪܒܐ ܡܢܕܝܢ̈ܐ ܐܚܪ̈ܢܐ ܬܘܪܨ ܠܗ ܩܐ ܕܝܢ. ܐܝܢܐ ܚܕ ܝܘ ܟܪܝܒܐ، ܐܕܝܐ ܛܥܘܝ ܗܘܘ ܒܬܪ ܚܕ ܐܢܫܐ ܐܚܪܢܐ، ܫܘܦܐ ܕܠܝܢܐ ܐܬܐ ܕܒܩ ܠܗ. ܗܠܐ ܐܝܬܠܢ ܪܒܐ ܦܝܫܐ ܩܕ ܡܨܚ ܥܒܕܚ. ܒܚܝܠܐ ܕܐܠܗܐ ܒܬ ܥܒܕܚ. ܐܠܗܐ ܡܢܬܐ، ܐܠܗܐ ܡܢܬܐ.